ܡܘܚܒ̈ܬܐ. ܒܣܝܡܐ ܪܒܐ ܩܕܡܝܬܐ ܩܐ ܛܡܩܐ ܟܘܟܒܐ. ܬܪܘܝ ܬܠܡܝ̈ܕܐ، ܐܝܕܘܟ ܠܡܪܝ، ܪܒܐ ܒܣܝܡܐ ܝܗܘܐ. ܦܪܝܫܐܝܬ ܩܐ ܕܐܗܐ ܒܬܘܪܐ، ܕܝܠܗ ܕܪܝܡܘܢ ܕܝܠܗ ܠܒܝܫܐ، ܪܒܐ ܒܣܝܡܬܐ ܩܐ ܟܠ ܡܢܕܝ. ܡܢܕܝ ܩܕܡܝܐ ܩܐ ܚܘܒܘܟܘܢ، ܩܕ ܗܡܘܢܐ ܝܘܢ ܐܚܢܢ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ، ܡܢܕܝ ܫܦܝܪܐ ܕܐܝܬܢ ܓܘܢ ܝܠܗ ܥܕܬܐ ܕܝܢ ܒܗܘܝܐ ܝܠܗ ܪܘܚܢܝܬܐ، ܗܪ ܒܗܝ ܥܕܢܐ ܙܐ ܐܘܦ ܫܘܬܦܝܬܐ، ܣܒܒ ܒܢܘܢ̈ܢ ܒܢܬܢ ܟܠܗ ܒܓܡܥܐ ܝܢܐ ܓܘܗ ܡܢ ܒܬܪ ܩܘܪܒܢܐ، ܒܬ ܝܗܒܚ ܗܡܙܘܡܐ ܒܐܗܐ ܠܫܢܐ ܚܠܝܐ ܒܣܝܡܐ ܕܝܢ ܒܝܕܥܝܐ ܝܘܚ ܓܢܢ ܐܝܟ ܚܕ ܛܝܦܐ ܐܬܝܐ ܡܢ ܐܪܥܐ ܕܒܝܬ ܢܗܪܝܢ. ܒܚܕܝܐ ܝܘܢ ܩܕ ܒܬܦܩܢ ܒܝܘܟܘܢ ܚܕܐ ܓܗܐ ܩܕܡܝܬܐ، ܒܛܥܢܐ ܝܘܢ ܡܢܬܐ ܡܢ ܩܫܐ ܕܢܝܐܝܠ ܘܩܫܐ ܡܪܩܘܣ ܩܕ ܝܢܐ ܥܡܝ. ܗܠܒܬ ܒܝܕܥܝܐ ܝܬܘܢ ܩܕ ܩܫܐ ܡܪܩܘܣ ܝܠܗ ܓܘ ܪܝܫܢ، ܬܡܐ ܝܗܒܠ ܚܠܡܬ، ܘܩܫܐ ܕܢܝܐܝܠ ܓܘ ܒܝܣܒܕܢ، ܩܕ ܛܥܢܐ ܕܝܗ. ܘܒܛܥܢܐ ܡܢܬܐ ܡܢ ܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܘܝܠ̈ܐ ܐܚܪ̈ܢܐ ܕܝܢܐ ܡܪܝܘܙܐ ܐܢܐ ܫܘܠܢ̈ܐ ܕܡܪܥܝܬܢ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܫܬܘܬܓܪܬ. ܒܚܫܒܐ ܪܒܐ ܡܢܘܟܘܢ ܗܕܝܐ ܐܚܪܢܐ ܒܝܕܥܝܐ ܝܢܐ، ܐܢܐ ܡܢ 94، 94 ܗܘܝܐ ܝܘܢ ܐܦܣܩܘܦܐ، ܝܘܢ ܫܘܦܐ ܕܝܝ، مقر ܕܝܝ ܓܘ ܣܬܘܟܗܘܠܡ ܝܠܗ ܓܘ ܣܘܝܕܢ. ܐܝܢܐ ܝܘܢ ܡܫܬܐܠܢܐ ܩܐ ܟܠܗ ܝܘܪܘܦ، ܦܪܝܫܐܝܬ ܐܢܫ̈ܐ ܕܝܢܐ ܒܚܝܐ ܓܘ أوروبا الغربية، ܝܢ Western Europe، ܩܕ ܒܝܕܥܝܐ ܝܬܘܢ ܐܢܫ̈ܐ ܦܠܝܛܐ ܝܢܐ ܡܢ عراق، ܡܢ ܣܘܪܝܐ، ܡܢ ܐܝܪܢ ܘܡܢ ܠܒܢܢ، ܐܬܝܐ ܝܢܐ ܠܐܢܐ ܐܬܪ̈ܘܬܐ. ܘܐܢܐ ܡܢ 94 ܕܐܡܪܝ ܗܘܝܐ ܝܘܢ ܐܦܣܩܘܦܐ، ܘܦܠܚܢ ܓܘ ܕܐܢܐ ܡܪܥܝܬ̈ܐ، ܪܒܐ ܣܦܪ̈ܐ ܝܗܘܝ ܠܝ، ܣܒܒ ܩܘܪܒܐ ܕ12 ܐܬܪ̈ܘܬܐ ܓܘ ܝܘܪܘܦ ܐܢܐ ܝܘܢ ܡܫܬܐܠܢܐ ܕܥܒܕܢ ܐܦܣܩܘܦܘܬܐ ܩܐ ܕܝܗܝ. ܓܘ ܣܘܝܕܢ، ܐܠܗܐ ܒܪܟ ܠܘܟܘܢ، ܓܘ ܣܘܝܕܢ، ܐܝܓܗ ܡܢ ܕܗܝܓܗ ܕܝܢ ܐܬܝܐ ܦܠܝܚܐ ܝܘܚ، ܐܝܬܠܢ ܐܕܝܐ ܐܫܬܐ Gemeinde، ܐܝܟ ܕܐܡܪܝܬܘܢ ܠܗܘܢ، ܐܫܬܐ parishes، ܝܢ رعيات، ܐܝܬܠܢ ܐܫܬܐ ܩܫ̈ܐ ܐܚܟܝ ܓܘ ܣܘܝܕܢ، ܐܝܬܠܢ ܚܕ banquet، ܚܕ ܐܘܢܐ ܒܫܡܐ ܕܐܘܪܗܝ، ܒܢܝܐ ܝܘܚ، ܝܥܒܕܚ ܚܠܡܬܐ ܥܕܬܢܝܐ، ܘܗܪ ܡܘܬܒܩܐ ܝܘܚ ܩܐ متعهد ܩܕ ܥܒܕܝ ܚܠܘܠܐ ܘܫܪܟܐ ܕܚܠܡܬ̈ܐ ܐܚܪ̈ܢܐ. ܐܝܬܠܢ ܥܘܡܪܐ ܓܘ ܡܪܬܝ ܡܪܝܡ ܓܘ ܝܢܫܦܝܢܓ ܚܕ ܡܕܝܢܬܐ، ܘܐܝܬܠܢ ܥܘܡܪܐ ܕܡܪܝ ܣܛܦܢܘܣ ܢܛܪܘܟܘܢ ܓܘ ܚܕ ܡܕܝܢܬܐ ܐܚܪܬܐ. ܐܕܝܐ ܦܠܚܐ ܝܘܚ ܩܐ ܙܒܢܐ ܚܕܟܡܐ ܥܘܡܪ̈ܢܐ ܐܚܪ̈ܢܐ ܐܘܦ ܬܡܐ. ܓܘ England ܐܝܬܠܢ ܥܘܡܪܐ ܕܓܢܢ ܕܡܪܬܝ ܡܪܝܡ ܬܡܐ. ܓܘ ܕܢܡܪܟ ܐܝܬܠܢ ܩܫܐ ܕܝܢ ܣܝܡܘܢ 96. ܐܕܝܐ ܒܢܝܐ ܝܘܚ ܚܕ ܥܘܡܪܐ ܘܐܘܢܐ ܒܫܡܐ ܕܢܪ ܡܪܝ، ܐܢܝ ܝܢܐ ܒܝܬ ܥܕܬܐ ܕܡܕܢܚܐ ܕܝܢ. ܠܐܟܐ ܓܘ ܓܪܡܢ ܒܝܕܥܝܐ ܝܬܘܢ ܩܕ ܐܢܫ̈ܢ ܝܢܐ ܓܘ ܒܝܣܒܕܢ ܘܡܐܝܢܣ ܒܘܫ ܙܘܕܐ، ܚܕܪ̈ܘܢܐ ܕܝܗ. ܐܝܬܠܢ ܓܘ ܓܪܒܝܐ ܕܓܪܡܢ، Nord، ܒܫܡܐ ܕܝܢܐ ܒܘܪܟܢ، ܐܣܢ ܘܕܘܪܢ ܘܚܕܪ̈ܘܢܐ ܕܝܗ. ܐܝܬܠܢ ܩܫܐ ܡܘܬܒܐ ܝܘܚ ܬܡܐ، ܘܗܕܝܐ ܓܘ ܒܘܪܟܢ ܙܒܢܢ ܥܘܡܪܐ ܚܕܬܐ ܒܫܡܐ ܕܡܪܝ ܥܒܕܝܫܘܥ، ܢܛܪ ܩܐ ܕܝܘܟܘܢ ܟܠܘܟܘܢ. ܓܘ ܒܝܣܒܕܢ ܦܠܚܐ ܝܘܚ، ܗܘܝܐ ܠܢ ܚܕ ܥܘܡܪܐ، ܣܒܒ ܐܢܫ̈ܐ ܪܒܐ ܝܢܐ ܬܡܐ، ܘܐܕܝܘܡ ܩܕ ܐܢܐ ܐܬܐ ܠܝ ܠܐܟܐ، ܐܗܐ ܥܘܡܪܐ ܒܬ ܚܙܚ ܠܗ، ܘܒܬ ܚܙܚ ܫܩܐ ܕܝܗ، ܘܗܠܒܬ ܐܘܢܐ ܕܟܬܝܒܐ ܓܘܗ، ܐܢ ܗܘܐ ܠܗ ܒܚܝܠܐ ܕܐܠܗܐ، ܐܢ ܩܫܐ ܗܘܡܙܡ ܠܝ ܗܕܝܐ، ܒܬ ܗܡܙܡ ܡܢ ܐܦܣܩܘܦܐ ܕܝܗ، ممكن ܚܕ ܝܘܡܐ ܐܢܐ ܒܬ ܐܬܢ ܬܦܩܢ ܒܐܦܣܩܘܦܐ ܕܝܗ، ܐܝܬܠܗܘܢ ܚܕ contract، ܚܕ عقد، ܩܕ ܐܢ ܣܘܙܓܪܢ ܚܙܐ ܠܢ ܨܦܝܝ ܝܠܗ، ممكن ܒܬ ܐܓܪܚ ܠܗ ܐܗܐ ܥܘܡܪܐ ܩܐ ܟܡܐ ܫܢ̈ܐ ܕܒܥܝܚ، ܐܢ ܝܠܗ 20 ܝܢ 30 ܝܢ 50، ܟܡܐ ܕܝܠܗ، ܩܕ ܡܨܝܬܘܢ ܡܦܠܚܝܬܘܢ ܠܗ، ܩܕ ܗܘܐ ܒܚܝܠܐ ܕܐܠܗܐ ܥܘܡܪܐ ܩܐ ܕܝܘܟܘܢ. ܐܝܬܢ ܐܟܐ ܗܠ 50 ܫܢ̈ܐ ܠܐ ܝܠܗ، ܒܠܟܐ ܡܫܝܚܐ ܗܘܐ ܐܬܝܐ ܙܐ ܠܐ ܝܠܗ. ܐܝܬܢ ܐܘܦ ܙܘܙ̈ܐ ܠܐ ܦܪܩ. So، ܡܢ ܐܗܘܠ ܕܥܕܬܐ ܓܘ ܝܘܪܘܦ، ܕܐܡܝܪܝ، ܐܢܐ ܠܐ ܝܘܢ ܐܝܟ ܩܐ ܛܘܦܣܐ، ܐܝܬܠܢ ܐܚܘܢܢ ܡܪܝ ܥܡܢܘܐܝܠ، ܚܬܢ ܚܙܝܢܐ ܕܝܠܗ ܐܬܝܬܐ ܡܢ ܟܢܕܐ، ܡܪܝ ܥܡܢܘܐܝܠ ܐܚܟܝ ܝܠܗ ܓܘ ܚܕ ܐܬܪܐ، ܓܘ ܟܢܕܐ. ܝܢ ܡܪܝ ܡܝܠܝܣ ܓܘ ܐܘܣܬܪܠܝܐ، ܐܚܟܝ ܓܘ ܐܘܣܬܪܠܝܐ. ܐܝܢܐ ܕܝܝ ܪܒܐ ܥܣܩܐ ܝܠܗ، ܣܒܒ ܐܝܬܠܢ ܪܒܐ ܐܬܪ̈ܘܬܐ ܓܪܓ ܐܙܠܢ ܬܦܩܢ ܒܝܗ ܘܪܒܐ ܡܪܥܝܬܐ ܝܢܐ. ܐܝܢܐ ܫܟܪܢ ܐܠܗܐ، ܐܘܦܢ ܟܫܚܚ ܪܒܐ، ܐܝܢܐ ܗܘ ܡܢܕܝ ܕܚܕܚ ܒܝܗ ܝܠܗ ܩܕ ܚܕܘܬܐ ܕܡܪܢ ܗܘܝܐ، ܡܪܢ ܗܘܐ ܚܩܝܪܐ ܫܡܗ، ܐܝܢܝ ܝܠܗ ܐܢܢܩܝܬܐ ܩܐ ܕܝܢ، ܐܚܢܢ ܟܫܚܢ ܠܐ ܝܠܗ ܐܢܢܩܝܐ. ܗܝ ܒܣܝܡܐ ܐܢܫ̈ܐ ܩܕ ܗܘܝܐ ܝܢܐ ܗܝܪܢܐ ܣܢܕܢܐ ܩܐ ܕܝܝ، ܪܒܐ ܡܢ ܚܠܡܬ̈ܐ ܕܝܘܚ ܥܒܝܕܐ ܓܘ ܕܐܢܝ ܐܬܪ̈ܘܬܐ. ܐܚܢܢ ܐܝܬܠܢ ܗܠܐ ܐܢܫ̈ܐ ܒܚܝܐ ܝܢܐ ܓܘ ܥܝܪܩ، ܒܝܕܥܝܐ ܝܬܘܢ ܐܚܘܠܬ ܕܥܝܪܩ، ܠܐ ܝܢܐ ܒܣܝܡܐ، ܡܢ ܫܢܬܐ 2003، ܩܕ ܐܝܡܢ ܫܘܠܛܢܐ ܢܦܠ ܠܗ، ܘܦܪܝܫܐܝܬ ܐܚܘܠܬ ܡܫܝܚܝ̈ܐ ܠܐ ܝܠܗ ܪܒܐ ܒܣܝܡܬܐ، ܪܒܐ ܡܢ ܡܫܝܚܝ̈ܐ ܦܝܫ ܠܗܘܢ ܩܛܝܠܐ، ܐܢ ܝܢܐ ܡܢ ܥܕܬܐ ܕܝܢ، ܐܢ ܝܢܐ ܡܢ ܥܕܬܐ ܟܠܕܝܬܐ، ܐܢ ܝܢܐ ܡܢ ܥܕܬܐ ܕܣܘܪ̈ܝܢܝܐ، ܐܚܘܢܘ̈ܬܐ ܕܐܪܡܢܝ̈ܐ، ܦܘܪܫܘܢܝܐ ܠܝܬܢ، ܩܐ ܕܝܢ ܟܠܝܗܝ ܝܢܐ ܡܫܝܚܝ̈ܐ. ܦܘܪܫܘܢܝܐ ܠܝܬܢ، ܣܒܒ ܓܘ ܥܝܪܩ ܐܕܝܘܡ ܐܝܡܢ ܣܝܦܐ ܒܪܝܡܐ ܝܠܗ ܡܢ ܕܐܢܝ ܠܐ ܡܫܝܚܝ̈ܐ، ܐܢܝ ܠܐ ܝܢܐ ܒܐܡܪܐ ܐܘܐ ܥܕܬܐ ܕܡܕܢܚܐ ܝܠܗ، ܟܠܕܝܐ ܝܠܗ، ܣܘܪܝܢܝܐ ܝܠܗ، ܩܐ ܕܝܗܝ ܐܗܐ ܐܢܫܐ ܝܠܗ ܡܫܝܚܝܐ، ܪܫܗ ܡܦܪܘܡ ܝܠܗ. ܗܕܝܐ ܐܚܘܠ ܝܠܗ ܗܘ ܡܢܕܝ ܓܘ ܣܘܪܝܐ، ܒܚܙܝܐ ܝܬܘܢ ܓܢܘܟܘܢ ܡܘܕܝ ܝܠܗ ܩܘܘܡܐ ܓܘ ܣܘܪܝܐ. ܐܗܐ ربيع العربي ܕܝܢܐ ܗܡܙܘܡܐ ܒܣܗ، ܐܗܐ ܠܐ ܝܠܗ ربيع العربي ܕܡܓܕ، ܐܗܐ ܝܠܗ ܡܘ ܩܪܚ ܠܗ؟ ܫܘܦܐ ܝܠܗ، ܫܘܦܐ ܝܠܗ. ܝܠܗ ܦܪܡܬܐ ܡܓܕ، ܩܐ ܦܢܝܬܐ، ܩܐ ܐܬܪ̈ܘܬܐ ܕܝܢܐ ܒܚܝܐ ܓܘܗ، ܫܡܥܢ ܐܢܫ̈ܐ ܩܐ ܕܐܢܝ ܡܢܕܝܢ̈ܐ ܕܩܘܘܡܐ ܝܢܐ ܬܡܐ، ܣܒܒ ܐܚܢܢ ܡܫܝܚܝ̈ܐ ܝܘܚ أقلية، ܝܘܚ minority، ܝܘܚ ܕܟܡܝܘܬܐ ܪܒܐ ܙܥܘܪܬܐ، ܟܠ ܡܫܝܚܝ̈ܐ ܓܘ ܡܕܢܚܐ ܝܢܐ ܒܕܟܡܝܘܬܐ ܪܒܐ ܪܒܐ ܙܥܘܪܬܐ. ܐܕܝܘܡ ܓܫܩܝܬܘܢ ܓܘ ܡܨܪ، ܗܪ ܗܘ ܡܢܕܝ ܩܘܘܡܐ ܝܠܗ، ܕܐܟܝ ܡܫܝܚܝ̈ܐ أقباط ܦܝܫܐ ܝܢܐ ܡܘܓܙܐ ܒܠܦܐ ܕܡܫܠܡܢܘܬܐ. ܨܠܚ ܟܠܢ ܩܐ ܕܝܗܝ، ܩܕ ܡܪܝܐ ܡܫܪܐ ܫܝܢܐ ܘܫܠܡܐ، ܒܬ ܨܠܘܝܐ ܝܘܚ، ܒܛܠܒܐ ܝܘܚ ܩܕ ܡܪܢ ܡܝܬܐ ܚܕ ܚܘܝܕܐ ܓܘ ܥܕܬܐ ܡܫܝܚܝܬܐ، ܕܗܘܐ ܚܕ unity ܓܘ ܟܠܗ ܥܕܬܐ، ܐܝܟ ܡܫܝܚܐ ܒܐܡܪܐ ܝܠܗ، ܟܠܗ ܝܐ ܒܒܝ ܗܘܝ ܚܕ، ܕܐܟܝ ܕܐܢܐ ܒܝܘܟ ܘܐܢܬ ܒܝܝ، ܕܐܟܝ ܕܐܢܝ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܝܢܐ ܓܘ ܚܕ ܟܝܢܐ ܐܠܗܝܐ. ܒܛܠܒܐ ܝܘܚ ܩܕ ܥܕܬ̈ܐ ܟܠܗ ܐܕܝܘܡ reconsider ܥܒܕܝ ܠܗܘܢ ܬܚܡܢܝܬ̈ܐ، ܕܐܕܝܘܡ ܠܐ ܝܠܗ ܠܐܙܡ ܐܬܘܚ ܐܡܪܚ ܐܘܐ ܗܡܢ ܒܡܪܬܝ ܡܪܝܡ ܝܡܐ ܕܐܠܗܐ، ܘܐܘܐ ܐܡܪ ܡܪܬܝ ܡܪܝܡ ܝܡܐ ܕܡܫܝܚܐ ܝܠܗ، ܐܘ ܐܡܪ ܚܕ ܩܢܘܡܐ ܘܚܕ ܟܝܢܐ، ܩܕ ܒܚܙܝܐ ܝܘܚ ܥܕܬܐ ܡܢ ܫܢܬܐ ܕ431 ܦܘܠܓܐ، ܫܠܦܐ ܗܘܐ ܠܗ ܓܘ ܥܕܬܐ، ܘܒܚܙܝܐ ܝܬܘܢ ܐܕܝܘܡ ܩܕ ܟܠܢ ܕܝܘܚ ܝܬܝܒܐ ܠܐܟܐ ܝܘܚ ܡܫܝܚܝ̈ܐ، ܐܘܦܢ ܩܫ̈ܐ ܡܢ Catholic Church ܝܢܐ ܡܫܝܚܝ̈ܐ، ܐܝܢܐ ܒܚܙܝܐ ܝܬܘܢ ܐܝܬܢ ܦܘܪܫܘܢܝܐ، ܪܫܢܘܬܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܝܚܝܕ ܠܢ ܚܕ ܡܢܕܝ، ܪܫܐ ܕܝܢ ܟܠܢ، ܕܝܠܗ ܡܪܢ ܘܐܠܗܢ ܝܫܘܥ ܡܫܝܚܐ. ܡܢ ܩܕܡ ܚܕܟܡܐ ܥܕܢܬ̈ܐ، ܫܢܬܐ 2010، ܝܘܚ ܗܘܐ ܓܘ ܐܢܕܝܐ، ܓܘ ܗܢܕܣܬܢ، ܩܕ ܬܡܐ ܣܡ ܗܘܐ ܠܢ ܬܪܝ ܐܦܣܩܘܦ̈ܐ ܗܢܕܘܝ̈ܐ، ܗܠܒܬ ܐܢܝ ܗܢܕܘܝ̈ܐ ܝܢܐ، ܐܝܢܐ ܛܒܥܐ ܝܢܐ ܠܥܕܬܐ ܕܡܕܢܚܐ. ܗܡܘܢܐ ܗܪ ܕܗܝ ܫܢܬܐ ܝܗܘܐ ܠܢ ܚܪܐ ܝܢ ܒܬܪ ܡܢܗ، ܩܕ ܚܫ ܗܘܐ ܠܢ ܐܝܪܢ، ܬܡܐ ܣܡ ܗܘܐ ܠܢ ܚܕ ܐܦܣܩܘܦܐ ܚܕܬܐ، ܚܣܝܘܬܐ ܕܡܪܝ ܢܪܣܝ، ܩܕ ܣܡ ܠܢ ܐܦܣܩܘܦܐ ܓܘ ܬܗܪܢ، ܘܩܕ ܡܢ ܩܐ ܕܝܗ ܬܦܩ ܠܝ ܒܝܗ، ܐܡܝܪܝ ܩܐ ܕܝܗ، ܐܝܪܢ ܚܙܝܐ ܠܝ ܪܒܐ ܒܣܝܡܬܐ ܝܗܘܐ، ܦܪܝܫܐܝܬ ܐܘܪܡܝ ܒܘܫ ܩܡ ܡܚܒܢ ܠܗ ܡܢ ܬܗܪܢ. ܬܗܪܢ ܪܒܐ ܝܠܗ crowded، ܪܒܐ pollution ܐܝܬܢ ܓܘܗ، ܐܝܢܐ ܐܘܪܡܝ ܪܒܐ ܝܠܗ ܚܘܡܬܐ ܝܠܗ، ܦܪܝܫܐܝܬ، ܗܘ ܡܢܕܝ ܒܣܝܡܐ ܐܚܬܘܢ ܐܢܫ̈ܐ ܐܝܪܢ، ܕܐܟܠܢ ܓܘ ܐܝܪܢ ܐܡܪܝܬܘܢ ܝܠܗ ܚܡܐ. ܚܡܐ ܝܠܗ cream، ܐܘܐ ܩܫܛܐ، ܪܒܐ ܒܣܝܡܬܐ ܥܒܕܐ ܝܠܗ ܐܢܫ̈ܐ ܕܝܢ، ܘܠܚܡܐ ܕܝܘܟܘܢ ܪܒܐ ܒܣܝܡܐ ܝܗܘܐ ܦܪܝܫܐܝܬ، ܩܕ ܚܕ ܝܘܡܐ ܝܬܒܐ ܓܘ ܚܕ ܡܢ ܡܬܘ̈ܬܐ ܬܟ ܐܢܕܝܫܝ̈ܐ، ܪܒܐ ܠܚܘܡܬܐ ܡܬܐ، ܗܪ ܚܕܪ̈ܘܢܐ ܕܝܗ ܒܐܡܪܐ ܝܗܘܐ ܐܢܫ̈ܐ ܕܝܢ ܐܝܬ ܗܘܐ ܠܢ ܬܫܥܐ ܥܘܡܪ̈ܢܐ، ܐܢܝ ܟܠܗ ܝܗܘܐ ܕܥܕܬܐ ܕܡܕܢܚܐ. ܩܕ ܚܙܝܬܘܢ ܥܕܬܐ ܕܡܕܢܚܐ ܟܡܐ ܗܘܐ ܓܢܒܪܬܐ ܥܕܢܗ ܓܘ ܐܘܪܡܝ ܘܐܝܪܢ ܟܠܗ، ܩܕ ܚܕ ܥܕܢܐ ܥܕܬܐ ܕܡܕܢܚܐ ܟܐ ܦܝܫܐ ܗܘܐ ܩܪܝܬܐ ܥܕܬܐ ܕܦܪ̈ܣܝܐ، ܝܥܢܝ كنيسة الفرس، ܘܕܝܗܘܐ ܐܢܫ̈ܢ ܘܥܕܬܐ ܚܝܠܢܬܐ ܓܘ ܕܪܐ ܕܚܡܫܐ ܘܐܫܬܐ ܓܘ ܐܝܪܢ ܓܢܗ. ܐܝܢܐ ܫܡܥܢ ܐܢܫܐ ܩܕ ܪܒܐ persecutions، ܪܒܐ اضطهادات، ܪܒܐ ܟܡܪ̈ܝܬܐ ܐܬܐ ܠܗܘܢ ܥܠ ܐܢܫ̈ܐ ܡܫܝܚܝ̈ܐ. ܐܕܝܘܡ ܥܕܬܢ ܡܢ ܡܝܘܬܐ ܪܒܐ ܓܘܪܬܐ ܕܝܗܘܐ، ܐܬܐ ܠܗ ܠܡܝܘܬܐ ܪܒܐ ܪܒܐ ܙܥܘܪܬܐ، ܒܨܘܪܬܐ. ܒܠܟܐ ܐܕܝܘܡ ܐܚܢܢ ܐܝܟ ܐܬܘܪ̈ܝܐ ܩܒܢ̈ܐ ܕܥܕܬܐ ܕܡܕܢܚܐ ܓܘ ܟܠܗ ܕܘܢܝܐ ܒܠܟܐ ܠܐ ܗܘܚ 400,000 ܗܠ 500,000. ܐܚܟܝ ܐܢ ܡܛܚ 400، 500,000، ܪܒܐ ܨܦܝܝ ܝܢܐ. ܥܕܬܐ ܕܡܕܢܚܐ ܐܬܘܪܝܐ، ܐܝܢܐ ܐܝܬܠܢ ܟܠܕܝ̈ܐ، ܥܕܬܐ ܟܠܕܝܬܐ، ܐܝܬܠܢ ܥܕܬܐ ܣܘܪܝܢܝܐ ܐܚܘܢܘ̈ܬܢ، ܐܘܦ ܐܢܝ ܒܚܕ ܡܢܝܢܐ ܚܕܟܡܐ ܙܘܕܐ ܒܨܘܪܐ ܡܢ ܕܝܢ. ܐܚܢܢ ܗܘ ܡܢܕܝ ܕܒܥܝܚ ܠܗ ܝܠܗ ܕܨܠܚ ܒܘܬ ܫܠܡܐ، ܒܘܬ ܚܘܝܕܐ، ܠܐ ܗܡܙܡܚ ܒܣ ܦܘܪܫܘܢܝܐ ܟܬܢ، ܦܪܝܫܐܝܬ ܚܕܟܡܐ ܐܢܫ̈ܐ ܐܕܝܘܡ ܡܢ ܠܐ ܝܕܥܬܐ، ܗܡܙܘܡܐ ܝܢܐ ܪܒܐ ܡܢܕܝܢ̈ܐ، ܡܥܒܘܪܐ ܝܢܐ ܓܢܝܗܝ ܓܘ ܫܘܠܢ̈ܐ ܕܥܕܬܐ ܩܕ ܠܐ ܝܢܐ ܫܘܠܢ̈ܐ ܕܓܢܝܗܝ. ܗܠܒܬ ܐܚܢܢ ܐܝܬܠܢ ܐܝܩܪܐ ܩܐ ܫܘܬܦܘܝܬܢ، ܩܐ ܓܒܢ، ܟܠ ܚܕ ܐܢܫܐ ܕܗܡܘܢܐ ܝܠܗ ܒܕܐܗܐ ܡܢܕܝ، ܐܠܗܐ ܒܪܟ ܠܗ، ܗܡܘܢܐ ܝܠܗ ܒܩܕ ܐܘܦ ܐܝܟ ܐܬܘܪ̈ܝܐ ܐܬܝܐ ܚܕ ܝܘܡܐ ܚܕ independence ܗܘܝ ܠܗܘܢ، ܚܕ ܫܘܠܛܢܐ ܝܬܝܐ ܗܘܝ ܠܗܘܢ، ܚܕ حكم ذاتي ܗܘܝ ܠܗܘܢ ܓܘ ܐܪܥܐ ܕܒܝܬ ܢܗܪܝܢ. ܐܝ ܪܒܐ ܪܒܐ ܨܦܝܝ ܒܬ ܗܘܝܐ. ܐܝܢܐ ܐܚܢܢ ܗܘ ܡܢܕܝ ܒܘܫ ܐܢܢܩܝܐ ܩܐ ܕܝܢ ܝܠܗ ܩܕ ܗܘܝ ܠܢ ܚܕ sanctity، ܚܕ ܕܘܣܬ ܚܡܝܬܐ ܡܫܝܚܝܐ ܕܝܠܗ ܒܚܝܐ ܓܘ ܐܬܪ̈ܘܬܐ ܕܡܕܢܚܐ. ܝܥܢܝ ܐܕܝܘܡ ܫܩܠܝܬܘܢ ܝܠܗ عراق ܕܝܢ، ܚܘܟܡܐ ܝܠܗ ܓܘ منطقة الخضراء ܩܪܝ ܠܗ، رئيس وزراء ܘܟܠܗ وزراء ܝܬܝܒܐ ܝܢܐ ܒܐܟܠܐ ܘܒܫܬܝܐ، ܠܒܕܪ ܠܐ ܦܠܛܝ، ܣܒܒ ܠܐ ܙܒܪܝ ܦܠܛܝ ܩܡ ܬܡܐ. ܐܝܢܐ ܐܢܫ̈ܐ ܕܐܬܪܐ ܒܓܢܗ ܟܠܗ ܓܘ ܚܕ ܐܚܘܠ، ܚܕ ܐܚܘܠ ܠܐ ܒܣܡܬܐ ܝܠܗ. ܐܝܢܐ ܐܝܟ ܡܫܝܚܝ̈ܐ ܐܚܢܢ ܒܙܕܥܐ ܝܘܚ، ܐܢ ܝܘܚ ܓܘ ܒܓܕܕ، ܐܢ ܝܘܚ ܓܘ ܒܨܪܐ، ܐܢ ܝܘܚ ܓܘ ܟܪܟܘܟ، ܟܠ ܡܫܝܚܝ̈ܐ ܦܝܫܐ ܝܢܐ ܗܡܫܐ مضطهدين ܦܝܫܐ ܥܒܝܕܐ، ܗܡܫܐ ܐܝܬܠܢ ܣܦܪܬܐ ܩܕ ܦܝܫܝ ܩܛܝܠܐ. ܩܐ ܒܘܬ ܕܐܗܐ ܒܛܠܒܐ ܝܘܚ ܩܕ ممكن ܐܬܪ̈ܘܬܐ ܓܘܪ̈ܐ ܩܕ ܥܒܕܝ ܚܕ ܚܡܝܬܐ، ܚܕ safe haven ܗܘܝܐ ܩܐ ܐܢܫ̈ܐ ܡܫܝܚܝ̈ܐ ܕܝܢܐ ܒܚܝܐ ܓܘ ܐܬܪ̈ܘܬܐ ܕܡܕܢܚܐ، ܓܘ عراق، ܗܪ ܗܕܟ ܙܐ ܐܕܝܘܡ ܐܘܦ ܓܘ ܣܘܪܝܐ. ܫܢܬܐ 2008 ܨܠܝ ܗܘܐ ܠܢ عراق، ܨܠܝ ܗܘܐ ܠܢ ܠܒܓܕܕ ܓܢܗ، ܐܢܐ ܥܡ ܩܫܝܫܘܬ ܦܛܪܝܪܟܐ ܡܕܢܚܐ، ܬܦܩ ܗܘܐ ܠܢ ܒجلال طلباني ܕܝܠܗ رئيس جمهورية، ܩܕ ܕܗܝ ܥܕܢܐ ܙܐ ܛܠܒ ܗܘܐ ܠܢ، ܬܦܩ ܗܘܐ ܠܢ ܐܘܦ ܒܢܘܪܝ المالكي، ܩܕ ܗܡܙܘܡܚ ܗܘܐ ܩܐ ܕܝܗ ܒܘܬ ܐܢ ܗܩܘܝܬ̈ܐ ܕܦܝܫܝ ܝܗܒܐ ܩܐ ܕܝܢ، ܠܐ ܐܚܟܝ ܩܕܝܫܘܬ ܦܛܪܝܪܟܐ ܐܡܝܪܗ ܐܚܢܢ ܠܐ ܒܥܝܚ ܗܩܘܝܬ̈ܢ ܐܚܟܝ ܒܫܡܐ ܕܡܫܝܚܝ̈ܐ ܝܗܒܝ ܠܗܘܢ، ܣܒܒ ܐܕܝܘܡ ܩܘܪܕܝܐ ܙܐ ܐܝܬܢ ܡܫܝܚܝ̈ܐ ܝܢܐ. ܐܝܢܐ ܗܩܘܝܬ̈ܢ ܐܚܢܢ ܒܚܝܐ ܝܘܚ ܬܡܐ ܐܝܟ ܐܢܫ̈ܐ ܕܐܬܪܐ، ܣܒܒ ܐܬܘܪ̈ܝܐ ܝܢܐ indigenous people of Iraq. ܐܝܢܐ ܐܢܝ ܐܢܫ̈ܐ ܪ̈ܘܫܡܝܐ ܕܐܬܪܐ ܕعراق. ܝܥܢܝ 6000 ܫܢ̈ܐ ܐܝܬܠܗܘܢ ܚܕ حضارة، ܟܠܘܟܘܢ ܒܝܕܥܝܐ ܝܬܘܢ الحضارة الآشورية، الإمبراطورية الآشورية. ܐܚܢܢ ܐܡܪܚ ܐܢܝ ܗܩܘܝܬ̈ܢ ܩܕ ܦܝܫܝ ܝܗܒܐ ܩܐ ܕܝܢ، ܐܚܢܢ ܠܐ ܝܘܚ ܐܡܪܐ ܚܕܟܡܐ ممكن exaggerate ܥܒܕܐ ܝܢܐ، مبالغة ܪܒܐ ܥܒܕܐ ܝܢܐ ܩܕ ܐܙܠܚ ܫܩܠܚ ܟܟܐ ܘܦܠܫܚ ܘܩܛܠܚ، ܠܐ، ܐܢܝ ܚܕܟܡܐ ܓܘ ܗܘܐ ܒܚܝܐ ܝܢܐ. ܣܒܒ ܐܚܢܢ ܟܡܝܘܬܢ ܝܠܗ ܪܒܐ ܙܥܘܪܬܐ، ܐܚܢܢ ܠܐ ܡܨܚ ܐܙܠܚ ܦܠܫܚ ܒ1 ܡܠܝܘܢ، ܐܚܢܢ ܐܝܬܠܢ ܐܚܟܝ 10 ܓܢܬ̈ܐ، ܠܐ ܡܨܚ ܐܗܐ ܫܘܠܐ ܥܒܕܚ ܠܗ. ܐܝܢܐ ܐܚܢܢ ܒܥܝܚ ܐܢܝ ܗܩܘܝܬ̈ܢ ܩܕ ܦܝܫܝ ܝܗܒܐ، ܐܢ ܗܩܘܝܬ̈ܐ ܕܐܝܟ ܚܕ ܐܢܫܐ ܕܐܬܪܐ ܡܢܕܝ ܩܕܡܝܐ، ܘܕܬܪܝ ܗܩܘܬܢ ܡܫܝܚܝܬܐ ܩܕ ܡܨܚ ܥܘܡܪ̈ܢܢ، ܩܫܢ، ܡܛܪ̈ܢܢ، ܟܠܗ ܦܝܫܝ ܚܘܡܝܐ، ܩܕ ܠܐ ܦܝܫܝ ܩܛܝܠܐ ܡܢ ܕܟܐ ܕܡܣܠܡܢܘܬܐ. ܩܐ ܒܘܬ ܕܐܗܐ ܐܚܢܢ ܫܠܫ ܫܢܬ̈ܐ ܗܡܘܢܐ ܝܘܢ ܕܦܛܪܝܪܟܐ ܘܕܟܠܢ، ܘܚܕ ܡܢ ܬܚܡܢܝܬ̈ܐ ܐܝܬܠܢ ܩܕ ܩܘܪܒܐ ܥܕܢܐ ܬܚܡܘܢܐ ܩܕ ܐܙܠܚ ܩܐ عراق، ممكن ܒܕܐܗܐ ܫܢܬܐ ܝܢ ܫܢܬܐ ܕܒܐܬܝܐ، ܩܕ ܗܘܝ ܠܢ ܚܕ ܬܦܩܬܐ ܡܢܕܪܫ ܬܡܐ، ܓܘ ܒܫܘܠܢ̈ܐ ܥܕܬܢܝ̈ܐ، ܒܘܫ ܙܘܕܐ ܒܥܝܚ ܩܕ ܗܡܙܡܚ. ܐܝܬܠܢ ܣܢܝܩܘܬܐ ܕܐܦܣܩܘܦ̈ܐ، ܐܕܝܘܡ ܓܘ ܒܓܕܕ ܐܝܬܠܢ ܐܦܣܩܘܦܐ، ܣܢܝܩܐ ܚܕ ܐܦܣܩܘܦܐ ܩܐ ܐܪܒܝܠ، ممكن ܚܕܟܡܐ ܡܢ ܓܡܥܬܐ ܕܒܩܪܝܐ ܝܢܐ ܩܫ̈ܐ، ܒܥܝܚ ܐܠܗܐ ܐܝܡܢ ܦܠܛܝ، ܚܕ ܡܢܝܗܝ ܗܘܐ ܐܦܣܩܘܦܐ ܩܐ ܐܪܒܝܠ. So ܨܠܝܬܘܢ ܛܠܒܝܬܘܢ ܒܘܬ ܕܝܢ، ܐܚܢܢ ܙܐ ܒܬ ܨܠܚ ܒܬ ܛܠܒܚ ܒܘܬ ܕܝܘܟܘܢ، ܩܕ ܡܨܚ، ܐܢܐ ܐܝܟ ܐܦܣܩܘܦܐ ܫܘܠܝ ܝܠܗ ܩܐ ܥܕܬܐ، ܡܐ ܕܡܨܚ ܫܘܠܢ̈ܐ ܪ̈ܘܚܢܝܐ ܡܡܛܝܚ ܠܗܘܢ ܩܐ ܕܝܘܟܘܢ، ܡܐ ܕܡܨܚ ܡܪܢ ܡܟܪܙܚ ܠܗ ܩܐ ܕܝܘܟܘܢ، ܕܐܚܬܘܢ ܩܝܡܝܬܘܢ ܓܘ ܗܝܡܢܘܬܐ ܡܫܝܚܝܬܐ، ܡܠܦܝܬܘܢ ܝܠܗ ܩܐ ܒܢܘܢܘܟܘܢ ܘܩܐ ܒܢܬܘܟܘܢ ܘܩܐ ܢܘܓܘܟܘܢ ܘܩܐ ܕܐܢܝ ܕܐܬܝ ܡܢ ܒܬܪ ܡܢܘܟܘܢ. ܒܛܥܢܢ ܡܢܬܐ ܡܢ ܕܐܢܝ ܐܬܪ̈ܘܬܐ، ܦܪܝܫܐܝܬ ܡܢ ܓܪܡܢ، ܡܢ ܚܘܟܡܐ ܕܓܪܡܢ، ܩܕ ܕܡܓܕ ܗܘܝܐ ܝܢܐ ܗܝܪܢܐ. ܐܢܐ ܡܢ ܩܕܡ ܬܪܬܝ ܫܢ̈ܐ ܙܘܕܐ ܒܨܘܪܐ ܝܢ ܗܘܐ ܓܘ ܒܪܠܝܢ، ܐܝܬ ܗܘܐ ܠܢ ܚܕܐ ܓܡܥܬܐ، ܫܝܕܝ ܗܘܐ ܬܡܐ ܩܕ ܗܡܙܡܢ ܗܘܐ، ܝܗܒܢ ܗܘܐ ܗܡܙܡܬܐ ܒܘܬ ܐܗܘܠܬܐ ܕܥܕܬܢ ܓܘ ܡܕܢܚܐ ܘܓܘ ܝܘܪܘܦ. ܚܕ ܡܢ ܡܢܕܝܢ̈ܐ ܛܠܒ ܗܘܐ ܠܝ ܡܢ ܟܠ ܐܢܝ ܩܝܘܡ̈ܐ ܕܝܢܐ ܐܬܝܐ ܕܥܕܬ̈ܐ ܘܕܚܘܟܡܐ ܓܘ ܒܪܠܝܢ، ܝܗܘܐ ܐܡܝܪܝ ܚܕܟܡܐ ܡܢ ܥܘܡܪ̈ܢܐ ܓܘ ܕܐܢܝ ܐܬܪ̈ܘܬܐ ܕܝܘܪܘܦ ܦܝܫܐ ܝܢܐ ܕܒܝܪ̈ܐ، ܘܠܐ ܝܢܐ ܦܝܫܐ ܡܘܦܠܚܐ، ܘܚܕܟܡܐ ܓܗ̈ܐ ܒܚܫܐ ܝܢܐ ܦܝܫܐ ܝܢܐ ܡܘܦܠܚܐ ܒܬܘܕܝܬ̈ܐ ܠܐ ܡܫܝܚܝ̈ܐ. So ܗܡܙܡܬܝ ܩܐ ܕܝܗܝ ܝܗܘܐ، ܐܢ ܥܘܡܪ̈ܢܐ ܦܝܫܐ ܝܢܐ ܕܒܝܪ̈ܐ، ܩܡܘ ܠܐ ܦܝܫܝ ܝܗܒܐ ܩܐ ܕܝܢ، ܐܚܢܢ ܐܢܫ̈ܐ ܡܫܝܚܝ̈ܐ ܕܝܘܚ ܒܐܬܝܐ ܡܢ ܡܕܢܚܐ؟ ܩܡܘ ܡܚܝܬܘܢ ܩܕܝܠܐ ܒܬܪܥܐ ܘܕܘܪܝܬܘܢ ܝܠܗ ܬܪܥܐ، ܩܕ ܐܚܢܢ ܐܕܝܘܡ ܩܘܝܐ ܝܘܚ ܥܘܡܪ̈ܢܐ، ܠܝܬ ܠܢ ܥܘܡܪ̈ܢܐ؟ ܘܐܗܐ ܗܡܙܡܬܐ ܫܩܠ ܠܗ ܫܘܦܐ ܓܘ ܐܢܫ̈ܐ ܕܝܗܘܘ ܝܬܝܒܐ ܬܡܐ، ܩܕ ܐܡܝܪܗܘܢ ܒܬ ܬܚܡܢܚ ܒܘܬ ܕܝܗ. ܘܗܝ ܒܣܝܡܐ ܕܡܓܕ ܚܘܟܡܐ ܕܓܪܡܢ ܘܥܕܬܐ ܕܓܪܡܢ ܩܬܘܠܝܩܝ̈ܐ ܡܢ ܐܘܢܓܠܝܫ ܐܝܟ ܕܐܡܪܝ، ܗܝ ܒܣܝܡܐ ܗܡܫܐ ܗܘܝܐ ܝܢܐ ܗܝܪܢܐ، ܩܕ ܣܢܝ ܠܢ ܝܢܐ ܓܘ ܕܐܢܝ ܗܝܪ̈ܝܬܐ ܥܕܬܢܝ̈ܐ، ܗܘܝܐ ܝܘܚ ܣܢܝܩܘܬܐ ܥܠܝܗܝ. ܘܡܢܕܝ ܕܛܠܒܢ ܠܗ ܡܢܘܟܘܢ ܐܚܬܘܢ ܕܝܬܘܢ ܒܚܝܐ ܓܘ ܓܪܡܢ، ܡܐ ܕܡܨܝܬܘܢ ܗܘܝܬܘܢ ܡܗܘܡܢ̈ܐ ܩܐ ܐܢܫ̈ܐ ܩܐ ܕܐܬܪܐ. ܗܘܝܬܘܢ ܡܗܘܡܢ̈ܐ ܩܐ ܕܐܗܐ ܐܬܪܐ، ܣܒܒ ܚܘܪܘܢ، ܪܒܐ ܡܢܘܟܘܢ ܡܢ ܥܝܪܩ ܝܬܘܢ ܐܬܝܐ، ܡܢ ܣܘܪܝܐ ܐܬܝܐ ܝܬܘܢ، ܡܢ ܠܒܢܢ ܐܬܝܐ ܝܬܘܢ، ܡܢ ܐܝܪܢ ܐܬܝܐ ܝܬܘܢ. ܗܡܘܢܐ ܝܘܢ ܪܒܐ ܡܢܘܟܘܢ ܝܢܐ ܓܘܪ̈ܐ ܒܫܢ̈ܐ، ܐܬܝܐ ܝܢܐ ܠܕܐܗܐ ܐܬܪܐ، ܩܕ ܐܚܬܘܢ ܒܫܢ̈ܐ ܦܠܝܚܐ ܝܬܘܢ ܓܘ ܥܝܪܩ، retirement ܕܝܘܟܘܢ ܠܐ ܝܢܐ ܝܗܒܐ. ܐܝܢܐ ܫܢ̈ܐ ܦܠܝܚܐ ܝܬܘܢ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ، ܐܝܢܐ تقاعد ܕܝܘܟܘܢ، retirement ܕܝܘܟܘܢ، أصلاً ܠܐ ܝܠܗ ܝܗܒܐ ܩܐ ܕܝܘܟܘܢ. ܐܝܢܐ ܐܬܝܐ ܝܬܘܢ ܠܐܟܐ ܓܘܪ̈ܐ ܒܫܢ̈ܐ، ܚܘܟܡܐ ܕܓܪܡܢ، ܚܘܟܡܐ ܕܣܘܝܕܢ، ܘܚܘܟܡܐ ܕܕܢܡܪܟ ܘܕܘܟܢ̈ܐ ܐܚܪ̈ܢܐ، ܝܗܒܢ ܝܢܐ ܙܘܙ̈ܐ، ܗܘܝܪܢ ܝܢܐ، ܐܝܡܢ ܕܡܪܝܥܐ ܝܘܚ ܢܘܒܠܢ ܝܢܐ ܠܗܘܣܦܝܛܠܐ، ܝܬܝܒܐ ܓܘ ܒܝܬܐ ܡܩܪܝܢ ܝܢܐ، ܝܗܒܢ ܝܢܐ ܝܘܠܦܢܐ، ܝܗܒܢ ܝܢܐ ܝܕܥܬܐ. ܟܡܐ ܓܗ̈ܐ ܫܟܪܚ ܠܐܠܗܐ ܩܕܡܝܬܐ، ܚܪܬܐ ܩܐ ܚܘܟܡܐ ܕܐܢܝ ܐܬܪ̈ܘܬܐ، ܩܕ ܗܕܟܐ ܗܝܪ̈ܝܬܐ ܦܝܫܐ ܝܢܐ ܝܗܒܐ ܩܐ ܕܝܘܟܘܢ. ܠܐ ܩܐ ܥܝܪܩ، ܠܐ ܐܚܢܢ ܐܝܟ ܥܝܪܩܢܝ̈ܐ ܒܥܕܢܗ، ܝܘܚ ܗܘܐ ܥܝܪܩܢܝ̈ܐ، ܗܝܟ ܚܕ ܚܩܘܬܐ ܩܐ ܕܝܢ ܠܐ ܝܗܒܐ ܗܘܐ ܠܗ، ܘܠܐ ܐܢܝ ܕܝܢܐ ܓܘ ܐܝܪܢ، ܘܠܐ ܐܢܝ ܕܝܢܐ ܓܘ ܠܒܢܢ، ܠܐ ܐܢܝ ܕܝܢܐ ܓܘ ܣܘܪܝܐ. ܗܝܟ ܥܕܢܐ ܐܢܝ ܗܝܪ̈ܝܬܐ ܠܐ ܦܝܫܝ ܝܗܒܐ ܩܐ ܕܝܘܟܘܢ. ܐܝܢܐ ܠܐܟܐ ܐܗܐ ܚܘܟܡܐ ܠܐ ܝܕܥܝܬܘܢ ܝܠܗ ܘܠܐ ܝܕܥܝ ܠܘܟܘܢ. ممكن ܗܝܟ ܡܢܕܝ ܩܐ ܕܝܗ ܠܐ ܝܬܘܢ ܥܒܝܕܐ، ܘܠܐ ܐܢܐ ܥܒܝܕܐ ܝܘܢ ܩܐ ܚܘܟܡܐ ܕܣܘܝܕܢ، ܩܕ ܘܨܢܐ ܐܝܬ ܠܝ جنسية أسترالية. ܐܝܢܐ ܐܬܐ ܠܝ ܣܘܝܕܢ ܬܠܬ ܫܢ̈ܐ، ܐܪܒܥ ܫܢ̈ܐ، ܚܕ ܡܢܕܝ ܠܐ ܝܘܢ ܥܒܝܕܐ ܩܐ ܣܘܝܕܢ، ܐܝܢܐ ܗܝ ܒܣܝܡܐ ܐܡܝܪܝ ܒܥܝܢ citizenship ܕܝܘܟܘܢ، جنسية ܕܝܘܟܘܢ، ܛܠܒܘܢ ܝܗܒܝܬܘܢ ܝܠܗ ܩܐ ܕܝܝ، ܐܡܪܘܢ ܕܐܟܝ ܠܝܬ ܠܘܟ ܚܛܪ، ܐܘܦ جنسية ܩܡ ܝܗܒܝ ܠܝ. ܐܢܐ ܡܘ ܝܘܢ ܥܒܝܕܐ ܩܐ ܣܘܝܕܢ؟ So ܒܘܬ ܕܐܗܐ ܠܐ ܡܢܫܝܚ ܠܗ ܐܗܐ ܨܦܝܘܬܐ ܕܐܢܝ ܐܬܪ̈ܘܬܐ ܕܝܢܐ ܥܒܕܐ ܩܐ ܕܝܢ. ܫܟܪܚ ܐܠܗܐ ܘܗܘܚ ܡܗܘܡܢ̈ܐ. ܘܡܢܕܝ ܒܘܫ ܒܣܝܡܐ ܕܒܥܝܐ ܝܠܗ ܐܢܫ̈ܐ ܕܐܢܝ ܐܬܪ̈ܘܬܐ ܡܢܢ، ܗܘܚ ܡܗܘܡܢ̈ܐ. ܦܪܝܫܐܝܬ ܓܘ ܣܘܝܕܢ، ܣܘܝܕܝܐ ܝܐܡܪ ܟܠ ܡܢܕܝ ܥܒܕܬ ܐܝܢܐ ܕܓܘܠܐ ܠܐ ܕܓܠܬ ܥܠܝ. ܣܘܝܕܝܐ ܕܘܓܠܐ ܠܐ ܡܚܒ. ܗܡܘܢܐ ܝܘܢ ܟܠ ܐܢܝ ܐܬܪ̈ܘܬܐ ܕܝܘܪܘܦ ܕܘܓܠܐ ܠܐ ܡܚܒܝ. ܗܘܚ ܡܗܘܡܢ̈ܐ ܙܕܝܥܢ̈ܐ ܡܢ ܐܠܗܐ، ܘܩܢܘܢ ܕܐܬܪܐ ܡܘܕܝ ܝܠܗ ܒܛܠܒܐ ܡܢܢ ܗܘ ܡܢܕܝ ܥܒܕܚ ܠܗ ܩܐ ܕܝܗ. ܬܟܪܚ ܗܡܫܐ ܐܝܟ ܕܐܡܪܝ ܡܘܚܒ̈ܝ، ܩܕ ܐܘ ܐܬܪܐ ܐܝܕܗ ܩܡ ܦܬܚ ܠܗܘܢ ܩܐ ܕܝܢ، ܩܡ ܡܐܟܠ ܠܢ، ܩܡ ܡܫܬܝ ܠܢ. ܐܝܡܢ ܕܒܥܝܚ ܐܙܠܚ ܩܪܚ ܓܘ university ܕܝܗ، ܗܝܟ ܥܕܢܐ ܠܐ ܐܡܪܝ ܠܗ. ܐܢܐ ܡܢ ܐܬܪܐ ܕܓܢܝ ܒܬ ܐܡܪܢ، ܐܢ ܚܕ ܝܘܡܐ ܐܢܐ ܬܚܡܢܢ ܗܘܐ ܩܕ ܗܘܢ ܗܘܐ pilot ܓܘ ܚܘܟܡܐ ܕܥܝܪܩ، ܗܝܟ ܥܕܢܐ ܠܐ ܫܒܩܝ ܗܘܐ ܠܝ ܗܘܢ ܗܘܐ طيار. ܗܝܟ ܥܕܢܐ pilot ܠܐ ܡܨܢ ܗܘܢ ܓܘ ܥܝܪܩ. ܐܝܢܐ ܚܘܫ ܠܐܟܐ، ܐܢܬ ܒܪܝܐ ܝܘܬ ܠܐܟܐ، ܚܘܫ ܩܪܝ، ܦܪܩ ܠܗ university ܕܝܘܟ، ܒܬ ܩܒܠܝ ܠܘܟ pilot ܓܘ ܕܡܢܝ airlines ܒܥܝܬ، ܐܘܦ ܓܘ ܛܝܪܐ ܕܦܠܫܐ ܒܬ ܡܬܝ ܠܘܟ. ܒܣ ܐܬܐ ܠܗ ܗܡܙܡܬܝ ܒܣ ܕܐܟܝ. ܐܠܗܐ ܒܪܟ، ܒܣ ܡܓܢ. ܐܠܗܐ ܒܪܟ. ܟܠܗ ܬܟܝܬܐ ܒܝܗܒܠܢ ܒܠܫ. ܩܕ ܐܚܬܘܢ ܙܐ ܐܙܝܬܘܢ، ܣܒܒ ܐܢܐ ܙܐ ܓܪܓ ܐܙܠܢ، ܐܝܬ ܬܪܝ ܣܥܬ̈ܐ ܕܝܠܢ ܩܐ Wiesbaden، ܩܕ ܡܢ ܒܕܝܪܐ ܩܐ Sweden. ܩܐ ܬܠܬܐ ܝܘܡܢ̈ܐ ܐܚܟܝ، ܣܒܒ ܓܪܓ ܐܙܠܢ ܚܕ ܡܕܝܢܬܐ ܐܚܪܬܐ ܪܚܩܐ ܝܠܗ ܡܢܝ 3 ܣܥܬ̈ܐ. ܩܕ ܐܢܫܐ ܕܡܘܢܝܚ ܠܗ ܬܡܐ، ܐܙܠ ܬܡܐ، ܚܪܬܐ ܩܐ ܚܕܒܫܒܐ ܕܒܐܬܝܐ ܒܬ ܗܘܐ ܓܘ ܕܗܝ ܡܕܝܢܬܐ ܐܚܪܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܚܘܒܘܟܘܢ، ܩܐ ܟܠ ܡܢܕܝ ܕܩܡ ܚܙܢ ܒܝܘܟܘܢ، ܨܠܘܢ ܗܡܫܐ ܕܐܠܗܐ ܗܘܐ ܚܡܝܢܘܟܘܢ ܡܩܪܘܢܘܟܘܢ. ܩܕ ܕܗܝ ܥܕܢܐ ܙܐ ܡܣܡܝܬܘܢ ܒܠܐ ܕܓܢܘܟܘܢ، ܡܣܡܝܬܘܢ ܒܠܐ ܕܩܫܐ، ܩܕ ܩܫܐ ܙܐ ܚܡܐ ܕܝܘܟܘܢ. ܚܝܠܐ ܕܐܠܗܐ ܐܚܢܢ ܩܘܪܒܐ ܥܕܢܐ ܡܢܕܪܫ ܒܬ ܡܬܚ ܩܫ̈ܐ ܐܚܪ̈ܢܐ ܓܘ ܓܪܡܢ. ܐܕܝܐ ܐܝܬܠܢ ܬܠܬܐ ܩܫ̈ܐ، ܐܝܢܐ ܟܣܠܢ ܚܕ ܩܫܐ ܐܚܪܢܐ ܒܚܝܠܐ ܕܐܠܗܐ. ممكن ܩܕ ܐܬܝ ܚܕ ܩܫܐ ܐܚܪܢܐ، ܐܪܒܥܐ ܩܫ̈ܐ ܒܬ ܗܘܝ ܠܢ ܓܘ ܓܪܡܢ. ܩܡܬܐ ܠܝܬ ܗܘܐ ܠܘܟܘܢ ܗܝܟ ܡܢܕܝ، ܚܕ ܩܫܐ ܝܗܘܐ. ܐܘ ܙܐ ܓܘܪܐ ܒܫܢ̈ܐ ܡܣܟܢܐ ܠܐ ܡܨܝ ܗܘܐ ܕܥܒܕ ܗܘܐ ܚܕ ܡܢܕܝ. ܐܕܝܐ ܡܢܬܐ ܡܢ ܐܠܗܐ، ܩܫܐ ܕܢܝܐܝܠ، ܩܫܐ ܡܪܩܘܣ ܡܢ 80 ܫܢ̈ܐ ܝܠܗ، ܐܝܬܠܢ ܩܫܐ ܦܛܪܘܣ، ܐܕܝܐ ܓܘ ܥܝܪܩ ܝܠܗ، ܐܝܢܐ ܝܠܗ ܬܡܐ ܓܘ ܒܘܪܟܢ ܘܕܘܪܢ. ܚܝܠܐ ܕܐܠܗܐ ممكن ܩܘܪܒܐ ܥܕܢܐ ܚܕ ܡܫܡܫܢܐ ܙܐ ܒܬ ܣܡܚ ܠܗ ܩܫܐ ܩܕ ܗܘܐ ܬܡܐ. ܘܩܐ ܗܡܒܘܪܓ ܙܐ ܒܥܝܐ ܠܢ ܚܕ ܩܫܐ، ܣܒܒ ܚܝܠܐ ܕܐܠܗܐ ܨܠܝܬܘܢ ܩܕ ܗܘ ܡܢܕܝ ܐܠܗܐ ܡܝܬܐ ܟܝܣܐ. ܐܠܗܐ ܒܪܟ ܠܘܟܘܢ، ܘܗܘܝ ܒܣܝܡܐ ܡܢ ܩܫܐ، ܠܐ، ܠܐ، ܦܩܕܐ ܐܕܝܘܡ ܩܡ ܥܒܕ ܒܝܢ. ܒܣܝܡܐ ܩܐ ܚܘܒܘܟܘܢ، ܐܠܗܐ ܢܛܪ.